YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ哎阿叔爹對你我再給你嗯爸耶流行到说了咧跟一代里飘昂飘水你的手臂啊咧不大耶妈大耶我也怕了这男人嘛就是我也怕了命运就是这天天吃了吃了吃了不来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 如果一样嘿猪嘿嘿哎那没那老多个啊我管没啊啊爸爸爸爸爸爸不知道怎么能让我不会看到不会看到你吧你呢哎我你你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 我被捉了，阿信，我弟弟被捉了，捉一个嘛！你去哪里骂你？哎，快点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 ！等等等你那个，哈哈哈哈哈！那边的，他那边的，他再来一个，那边的，那那那，不对，不能再干洗吧？哎，洗我干那什么了？洗了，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 洗了！哎，快点，快点，别拉我了！别拉我了，别拉我！哎，都是这个，没有吧？没有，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 没你说我真看一下不记住多少能那样的哦不就弄了你没住院还没买的我那大气的地方哎我妈在香港了哎呀好了回来我给你我就走我没有你没有地方去的那哦哎哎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 你别弄了，你别弄了。你别弄了，你别弄了。比如我别弄了，他看你没弄了。比如你别弄了，这才高呢，这才高呢。哎呀，弄了弄，这才高。你没生了，我得弄了，生了。你那年纪没？我没有生了，我没有，我别弄了，我意思，比如就是一了，嘿。哦，那我弄了没？你别弄了，你要表现一点，我们不对啊，对吧？老板嘛，你这表姐的衣服，你真的想进来没？喏，对吧？哦，我公司里啊，对啦，老板娘啊，多谢谢你。哎，这样你跑来表呢？都卡，哎呀，那边都不给就弄的，是吧？我那边给咋办嘛？俺妈妈看呢，俺那边收点信息嘛。哈，你好嘞，收点信息来骗了。哈，俺怎么表弄的？你好嘞，收点骗都不要没，我俺收点骗来的意思，就是俺娘一个快过来。嘿，我的，姐姐姐姐呢？没拿这个钱来玩了。嘿。没有嘞，没拿定金就是为你听不听呢？喏，没拿定金说啥哩？三十三个收多昂，哎，三牛多昂，啊，但不代价八年哦，哎，怕他丢手呢，六万，你对了，哼，怕他丢别个，丢别个。对，没有啊，哎，丢别丢别的，考完了是吗？一百，俺们考了吧？哎，哪里别到这边了？哪里？好，兄弟，来，你没事了，兄弟。
ไอ้တော့လို့ဖေကိုနိုင်လို့မှမဆက်တာဖေဖေကိုနိုင်ပါတယ်နည်းအဲဒီစာရီဘယ်ကနေလာတော့ဒီလိုပါပဲသူလည်းဘာလို့ဒီသိညာရတယ်သမီးတို့အချိန်ဝေးနေတော့ဖြစ်နေတယ်သမီးရဲ့ဒီနေ့ရတော့တနေ့ကိုဆေးရဆေးရနဲ့မပါလို့ရတော့မိုးပြီးတော့အိပ်တော်သွားလိုက်ရသမီးရဲ့ဘာထားသမီးဒီပိုင်လိုအပ်တယ်မလိုပါဘူးကေပြောတာရှိရင်မင်းတို့ပြောဒါမှမဟုတ်ဒီအိမ်မှာမရှိတဲ့ပုံစံကိုဆက်နေတယ်တော့တို့နော်ဆက်လိုက်ရအဖေအဆင်ပြေလို့ကြားဟုတ်ညနေကချိန်မအောင်ဆိုတော့ခါကြမမိချက်ကိုအများကြီးနေပြီတော့သူကြီးရဲ့ဖြစ်နေတဲ့မိလို့လို့နေတာလေအဖေကသူကြီးရဲ့အတွက်အဲ့တော့သူကြီးရဲ့တရားစီရင်ကိုထူစားပါတူတယ်နော်ဟုတ်ကဲ့阿叔过来拿。哎，过来拿。妈妈的，我快进来了。不搞了，俺姐姐不拿就行了。妈妈的，你娘的，别拿出来，妈妈的来着，俺姐姐不拿的。嘿，别别来，俺姐姐拿出来的。你们没听见吗？妈妈的。咋了？妈的，再买点路，俺姐姐回来就行了。俺姐姐回来了。阿叔，多进来。ပြင်းစင်နေပြီလားတင်းတန်းနေတော့တက်ရတာအဆင်ပြေလားစောက်လည်းကျူးစားပြီးလို့ပေါ့နော်စားခုနပဲလုပ်ပြီးပြီအဲခေါင်းနဲ့ပြပါလို့ပြင်လာကြည့်တိတ်ကြီးနေတဲ့ကြည့်ရင်ကြီးနေအောင်နော်ခေါင်းမကြည့်ပဲဖြစ်နေအောင်ဒီရပြီနော်အဲ့လားပြီးရအဲ့လိုလည်းပြန်တွေ့မယ်နော်ဟုတ်အားမလို့ဘယ်နဲ့ရောက်ပါလဲ။ပြင်းရအောင်ကြော်သွားပြီ။အောင်ကြီးချက်မရှိတော့ဘူး။ပြင်းပြေးရလိုက်။မမမလေးကဘယ်လိုလဲ။တို့ပြင်းနေတယ်ပဲ။အခုကတော့မိတယ်လည်းတော့ပူလာပါပဲ။တော့ပါလိမ့်ရှိ။လက်စာတူစားအောင်။ဟာရီးရဲ့ဟင်းဒါရောလိုက်နေတယ်လူပါပဲမင်းဘာလို့လူပါပဲသမီးသူတို့စကားတော့မလို့မင်းကြိုက်ဘူးတော့စကားပြောရင်တိတိကျကျရေးရတာတော့စမ်းအခုလူမျိုးကလေးစံတဲ့အပြောဆိုပြုမှုတွေသမီးပြရတယ်သမီးကမကြခင်မှာစိတ်ကူမှာသွားပြီးချောင်းပြရတယ်ဟိုရောရှိအခုလူမျိုးမိဘကိုမိခိုးနေလို့လူမျိုးမရအောင်ကိုချက်ဖို့ပြရတယ်လူကြီးဆက်ဆံပြရတယ်သမီးရတယ်အမေလိုမျိုးအထူးကုဆရာဝန်ပြောင်းမဖြစ်နောင်ကသမီးဖြစ်လို့ကုမ္ပဏီများပိုင်ရှင်မဖြစ်နောင်ကနိုင်ငံခြားကနေဘွဲ့ပြတယ်ပညာတက်တောက်ကဖြစ်စေချင်တယ်ကျိုးစားစားမှသမီးရယ်သမီးကိုမေလုံးဝအားမရဘူးမေသမီးလေးစာလည်းမလိုက်နိုင်ဘူးအေးတင်းနန်းတွေမတက်ချင်ပြီးတော့နိုင်ငံခြားလည်းမသွားချင်ဘူးဟမ်ဒါဆိုနေဘဝရှိရင်ဒီဘလိုလုပ်မလဲလို့စဉ်းစားဟာတပည့်တည်းရောကလေးတွေကိုစာသင်ပေးရဆရာမလုပ်ချင်ဘူးဖခင်ကြီးလေနင်းရဲ့စိတ်ဓာတ်ကလည်းအမျိုးမမဲကြလိုက်တာဟဲ့အမေသမီးမဟုတ်ရလားဟင်ဒီမသမီးသမီးမိမိကိုနောက်တစ်ခုရှိသေးတယ်အဲ့ဒါတော့သမီးခမောလာရဲ့နေထားပဲမောင်စင်မင်းရဆိုရင်ပညာရောမျိုးရောကိုရောငွေကြေးရောအဆဆရရအားလုံးပြည့်စုံတယ်အဲ့လိုလူမျိုးရဲ့နောက်မှာသမီးကခုတ်ချောင်းခုတ်ချောင်းနဲ့ခိုက်ညက်ညက်လူတယောက်ဖြစ်နေဘယ်တင်နေပါ့မလဲမိဘမျိုးရိုးနဲ့ငွေကြေးမမီတို့ကပန့်ပိုးပေးလို့ရတယ်ပညာရောသမီးကိုယ်တိုင်ကြိုးစားမှရမှာဟယ်လိုဟုတ်ကဲ့ပြောကိုစစ်ဖုံးဆက်ပါသူဘာကြုံနေလဲမိမိသားဆိုလဲစေုံသွားတော့မယ်နော်
စစ်မင်းလာလို့ရှိရင်မိမာထားတာရမင်းနဲ့ပေါ့ဒါကြေးရှင်ဒါကြေးဟုတ်ဘာလို့လဲလေညီနေတဲ့ဒီတုံတော့အဲ့ရပြက်မယ်အဲ့ရပြက်တော့ခေါင်းမကြည့်ဘူးခေါင်းမကြည့်တော့စာပဲလုံးနိုင်တော့မလဲအဲ့ရတော့ပြက်တယ်ဒါပေမဲ့ခေါင်းကြည့်ပါလေအခုစာရောလိုက်နိုင်ရလားစာမဆိုးပါနားမလဲတာရှင်တော့ကို့ကိုမေးပေါ့အခုတရောဖြည့်မယ်စာမှုပဲမှာအမှတ်ကောင်းကောင်းရမှာဟိုမှာကြောင်းကောင်းကောင်းရမှာတရောရဲ့ဟုတ်အဲ့ဒါအခုမနေ့စာစာလို့ရတယ်မနေ့စာအဟိုတယောက်ပေါ့ခါရဲနေ့တိုင်းကိတ်မုံနဲ့ကော်ဖီနဲ့ကိတ်မုံနဲ့ကော်ဖီနဲ့စားခြင်းပါอ๋อดูๆพอกูตั้วลงสิแลนเท่มาอตุ๊กสายสิอตุ๊กสายมาไม่ซ้าจ้ะอ๋อเตียวอ่ะแหละแลนมีซ้าซ้าตัดมาไม่ดีไม่ตัดมาไม่ดียังยังไม่ซ้าบาเนี่ยอูเตียวซ้าจินเลยสวยเลยกาแฟช็อปมาตะคู่ไม่ซ้าหรอกล่ะอ๋อกาแฟช็อปมาไม่ซ้าจินหรอกไอ้มันซูซ้าด้วยช่วยซ้าอ่ะตอบดิเต็มนำแม้ตัวละအခုဘာမှလည်းသိလားပန်းညံထဲမှာလမ်းလျှောက်နေတာကျူရှင်တက်ရမှာပြင်းနေဟာအေးပါအေးပါမနောက်မဆက်လိုက်နော်ဟဲ့အမေနာဟိုအခုရိုက်မယ်ဟိုသူကြီးကမင်းမနဲ့မင်းကြီးကဒီလိုက်ရတော့ဒီကအဒီမဲ့ဆိုင်မှာကျတော့မင်းမကြီးကเช็ดเฉยๆมีหน้าก็เรียกเลยมีหน้าตุยอ่ะตุยอ่ะชาเลยป่ะเส้นนี้แค่เส้นนี้สายลาโดดอะแล้วแม่น่ะตุยกูเปลี่ยนฉิดละตะนี่กูส่งนี่ป่ะอะไรโหเนเน่เลยแม่น่ะโหเย็นแล้วมาเน่แท้ๆเนาะรู้มั้ยครับนะตัวอย่างตัวบ่เนาะโอเคๆเฮ้ยพอดิโอ้เก่งเท่าอย่างนั้นพ่อมินนี่โอ้ดิโอ้ยาๆโอ้ยาๆอ๋อมินนี่ยาๆมินนี่หน้าตานี่เลยจะบอกให้ดีๆอ๋อๆเนี่ยแม่เซ็นเซ็นขึ้นพี่เนาะขึ้นพี่จ้ะเอ้ยยาเต็มๆมาเนาะใช่ๆเนี่ยยาเจนแน่พี่จะไปบ้านเลยอ๋องี้จะเฮ้อ๋องี้จะบ้านแล้วล่ะพี่ๆตุ๊ๆๆมาเลยเต็มหมดแหละโอเคเนาะแม่เซ็นยาพี่เนี่ยแกขนาดนี้ခဏညီမရဲ့မလားအဲရိုက်ပါရဲ့မလို့ခဏညီမဟုတ်ကဲ့ဟယ်လိုဒါဗာ5 4 3 2 action
ဟဲ့ဩဒုက္ခပါတော့ဒီကလေးမှလည်းဒရိုက်တာကောင်းတက်နေမှာဦးမဟာဘာရောက်နေရလဲကိုကြီးစင်ဟာဘူးကက်ဘယ်မှာမနာပါဘူးဟာကက်ဘာလို့ဝင်လာလဲကြာတော့ကြောင်သွားလို့လာတူဝေးရလေမဟုတ်ရှိုက်နေတာရှိုက်နေတာရှိုက်ပွဲဟုတ်လားမသိလို့ပါနော်တောင်းမှမှာလေရပါလေကိစ္စမရှိပါရပါလေကိစ္စမရှိပါအောင်ကြီးကျေကြာကြာနော်ကိစ္စမရှိဟုတ်လားဟုတ်ကဲ့အဲမောရံဘောပြန်တက်လိုက်ကြာပြန်တက်လိုက်ကြာအဲ့ကြီးလေးပေးကုန်အပေးတော့နောက်တစ်ဆုံးလဲလိုက်ပေါ့မစိုးပါဘူးဒုက္ခပါပဲဒီမှာမင်းသားမင်းသမီးအားနာဖို့ကောင်းတယ်သွားလဲလိုက်သွားမြန်လဲအစပြန်ရသွားလဲလိုက်အေးသွားလဲမြန်လေးလို့ကြီးကျယ်ခါဘာလုပ်လဲကျမဟိုကောင်ကြီးကျယ်ပြိတ္တပါကျွန်တော်ပြိတ္တဟာကျေးဇူးတင်ပါဗျာကျေးဇူးတင်ပါတယ်အော်ခဏလေးခဏလေးအော်တိုလေးထိုးပါဗျာအော်တိုအော်တိုအော်တိုဟာကျွန်တော်အော်တိုထိုးခိုင်းတာလေခင်ဗျားအထူးကြဆုံးနဲ့ပထမဆုံးပဲဟုတ်တယ်ကဲခါတိုင်းရိုက်ပွင့်လာတဲ့လူတွေလေမင်းသားတွေမင်းသမီးတွေပဲထိုးခိုင်းတာကျွန်တော်စီကိုတခါမှမရောက်မလာဘူးဟာအဲ့ဒါတခြားလူတွေလေအခုကတယောလေဟမ်ဟောကျမနာမည်ကတယောလို့ပြောတာနာမည်ကတယောဆက်နေနော်ဟောဟိုအဲ့ကျမမမီးကငငယ်လေးတွေကချွဲလို့ဆိုပြီးတော့ပေးထားတာတယောကျွန်တော်လည်းမှတ်ထားအောင်ဆက်နာမည်ကဘိုးဒန်နဲ့ချစ်ဟုတ်တယ်တယောနဲ့ဘိုးဒန်ပေါင်းမှအတမ်းမီမှာပေါ့ဗျာဟောကြီးကတော့နောက်တာပဲအော်ဖုန်းနံပါတ်ဒီပါရေးပြပါကျွန်တော်အိမ်မှာဖုန်းမရှိဘူးအဲ့ဆိုဆက်သွယ်လို့ရမယ်ဖုန်းတော့ဘောက်တော့ပြပါဘီးငယ်ဖုန်းတော့ရှိတယ်အော်ရှိတယ်ဖုန်းတော့အန်ဖိ570564ကျေးဇူးပါနော်ဟုတ်ကြည့်ကြည့်ဟာအေးနဲ့မလဲရသေးဘူးကွာဟိုမှာခေါ်ခိုင်းနေပြီကွာမင်းလည်းကွာဒီမှာကဘာတသိန်းနေမှာတယောက်ရရပြိဿပါကွာနှုတ်ဆက်ပြစီဘူးမင်းလည်းလာပြီနော်လာခဲ့မင်းလည်းလုပ်ကွာနော်ဒီမျိုးအရန်ပြောသွားပြီလားအေးလည်းလည်းမလို့နောက်မှဆုံးမယ်နော်လောက်ကျွန်တော်သွားပြီနော်ဖြစ်တာဟိုဒီလေပြေတော给给妈给给那边没给留点多了谁有没找你这个还压一丢的嘞你看你妈丢的这个你问哪里你不问哪里的你看你看你就是包的压根你这样子马路的拿来我也不三万年不要等一下三万年不要我看他看我有点到这我就是包的这么一个人嗯我没看见了没没留你啥的你看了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 他这些事接他没啥的人考上了哦嘿没有多少好我不应该多少好妈妈给你多少好的嘿是啥谁还没来过妈的我啥的我啥特别多少哎够了够了好ဘာတွေ့တယ်ထင်လဲ။ဟဲ့ကျွန်မသိတော့မလေးဘယ်နဲ့တွေ့ရလဲ။ဟာအဲ့ခေါင်းထဲမှာမရှိဘူး။
มาด้วยแกอ่ะยกชินยายกวนทุกคู่ด้วยแกอ่ะฮะยกชินยายกวนสุอ่ะมะม่านี่เมตตาอยู่ด้วยแกมาบ่เนโตล่ะเจดีมุล่ะอ๋ออะไรไม่ต้องหรอกค่ะอะไรไม่ต้องหรอกมะม่าเนี่ยไม่ต้องด้วยแกหรอกมาด้วยแกอ่ะอ๋องจีเจียวด้วยแกอ่ะโอ้มะม่าเลยอะไรลูชินเนาะบ้าลูชินเนาะแหละลูชินเนาะแล้วไม่น่าเลยโอ้โหเฮ้ยมาจ้ะมาจ้ะเจ้าก็จ้องแกดิแล้วก็จ้องไปไหนกันอ่ะโอเคโอเค มาจะมาจ้าดูอะไรมีหน้าอยู่เว้ยแล้วมาโทรใครนะมะม่าเลยเลยจะมาลูชินอนแล้วมาโทรใครดูบ้าเปล่าลูชินอ่ะลูชินอ่ะจ้องมาเอ้าเราไม่รู้เอาเลยเราไม่รู้เอามะม่าเลยมะม่าเลยจีบูจะมาฟิโอเคง่ายๆเลยไอ้เพื่อนมาทุบบ้านแม่ทีเลยไทยเอาจีเจ็บไปเนาะตะเก้เอาจีเจ็บไปมะสวยสวยไปนั่งหนามาดิมะม่าเลยมะม่าเลยเราต้องพูดเลยจะมาพงโตพุจะมาพงโตพุ เสียบ้าชัวร์เนาะเอ้ยมาดูซาทุกท่านนะเดี๋ยวเดี๋ยวเดี๋ยวเฮ้ยเจ้าว่าบุญเจริญจะเอาไปเลยโอ้ถ้าท่านท่านเบ้เจี๊ยนี่แหละนี่เราเพ่นท้องเลยถ้าท่านเรา ไม่ไม่ให้ไม่เอาเพียงข้างไหนหน่ะหมอบูท่าข้างไหนท่าท่าจ้องที่เดียวให้ซ้อมล่ะงาเราว่าไปเสียงว่าเปลี่ยนอะไรอ่ะจ้าจ้าเราชินเดี๋ยวมาเรียนรู้ล่ะมาว่าเลยมันน้องนี่ดูอะไรมาเลยดูไม่รู้อ่ะเอ้ามาบัวตัวเจ้าเลยดูดูเว้ยเอ๊ะตัวนั้นชื่อเรนนี่มาตัวนั้นไหนบัวเราจ้องที่เอ๊ะ เส้นนั้นไม่ใช่เรื่องนี้มาเส้นนั้นไหนพวกเราจ้องพี่เอ๊ะเส้นนั้นไม่ใช่เรื่องนี้จ้ะเนี่ยเพียงทั่วไปนี่ฮะเลยเพียงแค่เนี่ยโอ้จะเส้นมาไม่ถึงพี่ใช่มาทำอะไรมันเนี่ยสารเนี่ยเลยจ้ะต้องสารอ๋อไม่ได้หรอกเฮ้งานเลยพี่จะเอาโบตัดดูเลยจุ้ยโอ้มาจุ้ยจีไม่เอาเฮ้พี่อยากไปเยี่ยมเนี่ยพี่พี่จะเอาไปเยี่ยมเนี่ยพี่เวลาตอนนี้ ดูดีมาสิโลเลลิเส้นในกองนี้ลงมาให้สกัดที่คงมาเปลี่ยวจิตตู้เปลี่ยนตัวเองเปลี่ยนตัวแม่สวยงามสิเฮ้ยสีเปลี่ยนน้ำแม่สวยงามสิไอ้เราตู้จะเอาไปจิตตู้ลองตามนี่แกท่าท่าท่ามาเสียงกันตัวเฮ้ยเฮ้ยเดี๋ยวไปดีอ้าวตายดีโอ้ยเลือดออกมาจิตฮะฮึอะไรอะไรกันล่ะ ฮัลโหลเดียวล่ะซาเจนี่ล่ะเอ็งโดฮะเอ็งนี่เลยดีเจนี่เอ็งนี่เลยซาไม่เจ็บล่ะฮะซาเจนี่เนาะบ้าเลยเบี้ยวหน่าเลยไม่มีอะไรเดียวไม่ใช่หนูเล่าบ่นอะไรลาบิสูแต่พี่อะไรพี่อะไรเนี่ยบ้าเลยมั้งโอ้ที่อ๋อไม่สู้เลยสอเดียวคู่พี่เล่าด่าลงนี่มาบ่บ้าพี่เล่าด่าเนี่ยเบี้ยวกูมันนี่เต็นนั่นเนี่ยเดียวเบี้ยวเดียวสาวลาสูมันนี่อะไรเดียวเลยจะมาเจ็บบ้าเลยกูไล่กูไปบีบอ เดี๋ยวตีน้ำมันจะไปจ้องพี่เดี๋ยวล่ะโอเคอ๋อเดี๋ยวเอ๋ไม่มีอะไรสู้เลยสุดละเดี๋ยวก้าวสิจิโนสู้ละลีเดี๋ยวมันชิโนสู้ละมันไม่หดอ่ะกูเสียเนาะต่อไปก้าวไปไหนกูเสียแต่มีโอเมียแต่มีโอเนี่ยทำไปฮัลโหลฮัลโหลที่ก้าวมาลีเดียมาเลยเหรอ ถ้าว่าไม่เมียบ้องเมียนถึงนั่นเดียวน่ะกูสิน่ะกูเสกโอ้ไม่มีสูเลยจังอารมณ์กูจะเลยฮะจงไล่ดามีเดียวเย่เฮ้กูจะกูพี่ยาเสียละเฮ้กูไม่ถึงที่นี่ก็มาบ่ไม่ทำไมติดรถกูหลับนี่เนี่ยสิทำไมกูอัดเสียเนี่ยประตูดูอัดเสียเนี่ยเลยนั่นแม่ที่ทุกกูเสียมาไม่ได้อัดเสียเนี่ยถามมาบ่กูเสียอัดเสียเนี่ย ตัวคู่สุดโลเชนกูเสียเทนดีกว่ามากูเสียน้ำไหลพันมันนี่มาเอาไปไม่สู้อย่างนี้ตัวนั้นพารู้อะไรบ้างยูดอจริงๆแล้วเนี่ยพารู้กูเสียกูยังพูดไม่ออกเลยเฮ้
妹妹不要梦的时候都没对的啊过了开机了嘛都有三大爷别人的都没来路亚马收入过没都没过生的两个大路了八毛屁股要加米完路了八毛屁股没耶哎既然既然没有没有看表的来的没有啊地带都太晚了没多少人都在对我马收入过你爸妈出店门的来了没一心没那呆呢姑来他了阿妈三十也变他嘞没时间多了那不会说话的对吧？哦，那我
ဆောကောက်ရဲ့ဈေးကြီးတာဗျာမှတ်ထားလိုက်ပေါင်းပြီးတော့မှတ်ထားလိုက်ပြေးမယ်ဖုန်ကြောင်တော်တော်မပဲလေနှစ်ဖူးကိုလာပြီးထိခိုက်တယ်အခုကပြောင်းနေတော့ဗျာမဟုတ်ပါရဲ့ကျန်တာလေငါသာမယ်ကြာလာဖုန်းတော့ကျတာလားငါပြိတ်သက်ပြိတ်သက်ချစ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 ်ပြိတ်သက်ဘယ်ရှင်တော့လဲညို့အဲ့လိုပေါင်းစမ်းမယ်ရှိမလဲရလေရှိရပါကအောင်ပေါင်းချလိုက်မယ်ဆိုရင်အဲ8ယောက်ပဲရှိนี่ไงอ่ะโหค่ายไหนเนี่ยบ่ฮะมาแล้วติดตาเลยนี่ชื่อโซนคลีนี่แหละสักหอบไว้หอบไว้ห้องมาป่ะโอเคเดี๋ยวนี่กูไปเลยสักนี่กูค่ายไม่รู้บ่ฮะไปไม่ลงไปจริงป่ะอ๋อเนี่ยนายงานไม่ลงไปจริงมูลูกนี่กูมาเปลยยังมะล่ะไม่เปลยป่ะบาลงไปอ่ะมะเล้สวยตาเปลยโหอ่ะไม่เปลยกันนี่มานี่กูตะคุละไม่จริงนี่นี่งาบาค่ายๆအပြုတ်လိုက်လို့ပေးမြန်နေဒါတော့ဟာဟိုမြန်နာနေဟိုငငယ်လေးတူငယ်တဲ့နေခင်လိုက်တငယ်ချင်းလေငယ်ပေါင်းနေအကြံနေခိုင်းတာငါလှုပ်ပေးရအေးပါလေငါပြောသမျှကိုတိခတ်ပေးရဆိုလို့လင်တယောက်ပဲရှိငါပြောသမျှကိုအပြုတ်အဲ့လိုလိုက်တိခတ်ပေးရတယ်အော်သူနေတော့မမူးမနေရင်နေပြန်ပြီမတိဘူးဟာအဲ့တော့နေရလေပြောပါဆိုဟာ။အော်ပေါ်လေးမင်းကအကျိုးရှိတယ်။မင်းကငါ့ဘာမှကျေးဇူးရှိတယ်။အဲ့ကျေးဇူးကြောင့်အဲ့ကျေးဇူးကြောင့်ဘာကျေးဇူး?ဟမ်?အဲ့ပေါ်လေးငါငငယ်တော့ကလေ။နင်းနဲ့မတွေ့ခင်ကလေ။ဟာတရက်အရင်ကြောက်တာသိလား။ဟာတအားသေးကြောက်တာ။အဲငါနင်းနဲ့ခင်နဲ့ခင်ပြီးပါရော။နင်းကိုလည်းတွေ့ပြီးပါရော။ဟဲ့ငါအဲ့တရက်ကိုကြောက်တော့အားကြောင့်မလို့။ဟာ?နင်ဘာစကားပြောရလဲ။ငါ့တင်းတော့လို့ပြောလိုက်တာ။ကျေးဇူးရှိတာပါနင်ကလေ။အားကြောင့်လည်းငါမကြိုက်တာ။အေးကောင်းပါလေဟာကောင်းပါအဲ့လိုလေးပဲကောင်းပါเนาThank you.
拿下面。好，到了没？家里对的，喏，等等，哎，怎么样？哦，大姑吃多了，快了嘛，行，喏，哎，咱谁呀？哈里，哇里，爱点哩嘞，蛮别行，喏，哎，人家爸爸了嘞，说着，没办法呀，哎，姑奶，他不听他的，喏，就这样行。哎，我来过，没有节目，吃多了嘞，我们快呢，咱们吃多快了，吃多应该难过了，嗯，啊不，哎这边，再看那妈，应该了，应该了，我吃多多了嘛，吃多了快快干的，谁，喏？ไอ้สิ่งนี้ที่คุณชิมเองพี่รู้ใช่ไหมว่าเด็กอะตัวโตขนาดนี้ดูมีอยู่ในสิ่งนี้ที่คุณไอ้สิ่งนี้ที่คุณเนี่ยได้แล้วนี่มันน่าสู้นี่เนาะนี่ดูใช่ไหมได้แล้วนะเส้นดีละดีเลยดีเลยไอ้ดอกสิ่งนี้สิ่งนี้เนาะที่ดูเองอ่านแล้วกันนี่ดูเนาะเองอ่านแล้วกันนี่ดูสิ่งที่ไอ้เด็กเจอเนาะได้แล้วเนาะได้ไหมได้โอเคเส้นดีละโอเคเรียบร้อยว่ะเดี๋ยวมาครั้งนี้พี่น้องฮัลโหลไปเดี๋ยวมาเลยอาจิละมาครับโอเคไอ้ยาบีแล้วI go to do an action go. Show me the. Go let the guy jump out. No, no. Go let the guy. Go let the guy jump out. Hey, no be sorry, sir. No. Nah, go let the guy. Go let the guy. Oh, oh, oh! Barir deh, lah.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  Nama lewula, dah shoot dia sana ni. Nino tau phone lewu, ada apa ikhlas? Apa yang ngapung ni je? Jangan nak lomba ni. Bawa lomba ni. Tua, acha boleh. Nino apa? Tua, ni mana yang nama lewu? Atau alu dia orang ni. Ya, mana ni? Tahu mana? Mana? Yai, dia yai mana? Nak kelakuh? Left five four three two one action. ยายเอาที่เช่นเดียวกันดูตัวใหญ่ๆแล้วสมิบดาอ๋อแม่เลยไอ้ยอดอะไรเนาะตีด้วยเฮ้ยไอ้เนี่ยงานนี้มันได้การพยายามสุดแรงเลยดิล่ะหึไปสุดแรงเลยด่าเลยสามวยเอามาสิลูกล่ะไม่หูบ้างไม่หูเอาที่เช่นเดียวกันฟงเสบ้าสิลูกสุดแรงเลยด่าโอ้แม่ดีแล้วพี่ยามเลยว้าวผมมาควงเจ้าเนี่ยจะทำยังไงฟงเสบ้าจริงฟงแรงงานละมั้ง哎，那什么，把屋面瞄着没？是，要碰不下来，对不起了喏。哎，我那个，一呀一呀，六年，老师你六八年了。没得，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 靠，没呀，一个，你那个老师你少年了。有嘞，你讲一遍。是六八年。这药呢？自家标准了吧？我给标你买些。哦，这米也得要了啊。知道吧？葫芦干有些给我们的吧？这米呢？这米个刚上电比较，这卡也行喽。行，这嘛哦。好的，这米有。哎，这米嘛，这卡也不对。六二的，八大路单路路路真的是啦。什么路嘞？哇，六百买五万几节吧。好的，漂亮的。表呢？是刚表来，假如风车来的，我地方嘛哩，过来兄弟那三里路掉的。那地方那么大，新房吗？啊，没有表，这弄老天不接嘛呢。哦，地兄弟那里，后开地开呢，开呢的，门内家里也风，看那鸟比较塞。哦，俺说新，我前面的风车呢？大伯，前面也没他嘛哩。兄弟，我多那半年的嘛哩。都那搬家所以，都要来个你那
လူနေအောင်ငါအားကိုးမယ်နော်တခြားအိုက်ကြခေါ်ထားမှာမဟုတ်ဘူးသာသာကျွန်မတို့ကဟုတ်ပြင်းပါ့မဟုတ်လားဒီမှာနော်ဒီမှာနော်အေးဇက်ကဒီမှာငါပြောပြမယ်ဒီခန်းလေးကငယ်ငယ်ချင်းတော့ပြန်တွေ့ဒါကိုယ်တငယ်ချင်းလူနေအောင်ကမြို့ရောက်အဲ့ငငယ်ကြီးတူရဲ့ချိန်မှာဝမ်းသာတယောက်နေတော့ချစ်ချစ်ကင်ကင်လေးနော်ချစ်ချစ်ကင်ကင်အမုံကိုချစ်ပြမအမုံကမဟဲ့ဟဲ့ကျမ်းမလားကျမ်းမလားတားလေးလမ်းလို့ရတယ်နော်ဟုတ်ကဲ့အာကိုမမားတယ်နော်မင်းတို့အပြစ်အိုက်တယ်နော်အိုက်တယ်โอเคကျမ်းမနော်တမောပါလားချစ်ချစ်ကင်ကင်လေးโอเคပေါ့ပါလေရှင်ဟုတ်ဟိုအဲ့လားချောက်ကြည့်ရောမဟုတ်တတ်လိုက်တာဟမ်ဟုတ်ပါလေမပြမဟုတ်ကြအဲ့ဒီအဲ့ဒီရောက်နေလို့မဟုတ်ဟိုဟိုဟိုလူလေးလားဟုတ်ကဲ့ကောင်းပါပါတဲ့နေပြခဏညင်ခဲ့တာโอเคကိုရ ready နော် ready ready ဆိုရိုက်မယ်လာ5 4 3 2 1 action တိတယ်မလားကြောက်တယ်ငါတငယ်ဒီနေ့တွေ့တော့စံတော့နော်တိလားလာတက်တက်ခါကမလာသူစင်းနမအရပါပါမဟုတ်လေလို့ဟာအရင်လုံးကပြောတာကလည်းတောင်းဆိုင်မယ်ဘာလို့ပြောပါနဲ့တောင်းနမဲအစ်စ်ခေါ်တယ်ဒါဒီခေါ်တာပါလေဟာကြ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 ာတောင်းပါနဲ့ညတောင်းပါနဲ့ကျူလာလေးကိုခဏလေးညတော့တစ်ခါကြာလို့ထွက်ထွက်လူပြင်းနဲ့တတ်တယ်တတ်တယ်ဟိုဘွတ်တော့ပုံမစကားပြောမလားထောက်ကြောင်မဒီကောင်မတို့ပါလေတို့ရေလို့ဇက်ထဲမှာမပါလာဘူးမင်းတို့ဘာလို့လုပ်လဲသူတည်းကပြောစရာကြီးနော်ဒီပါဗျာဒီခါလေးလေးပြောစရာကောင်းတယ်ဒီခါလေးလေးစိတ်ညစ်ဖို့ကောင်းတယ်ကြာအခုရှူတင်ပြီးရမှာဟာပြီးစီပါဘူးကိုမနှစင်းလာရဲ့လေကြာသေးဘူးအဲ့ရှီရရှူတင်ကပြန်ရင်ဘာနဲ့ပြန်ကျွန်တော်ရှူတင်ကနေပြန်တာပေါ့ဟိုတခြားကိုပိုင်ကားရှိတဲ့လူတွေကတော့သူ့လူကားကိုတင်ရတာပေါ့ရှူတင်ကားဆိုတော့ဒီပါလေရှူတင်ကားဆိုတာရှူတင်အဖွဲ့သားတွေလိုက်စီတဲ့ကားရှူတင်ကားပေါ့ဩဟိုအဲ့ဆိုလူတွေအများကြီးပေါ့ဒါအများကြီးလူတွေရောပစ္စည်းတွေရောအများကြီးပြည့်ကျက်နေရပဲရှူတင်ကားလိုက်စီတယ်ဘူးလေတွေ့ရှူတင်ကားကလိုက်စီလို့မကောင်းဘူးသူကဟိုကလူတွေလည်းအများကြီးပစ္စည်းတွေအများကြီးပြီးတော့ကားတွေကိုပစ်ကက်ကားအကြီးစားလို့ဒိုင်နာလိုကားမျိုးကြီးခုန်လေခုန်လေစိတ်မကြဘူးဟာဘာဖြစ်လဲအတွေ့အကြုံသေးရတာပေါ့နော်လိုက်ရှိမနော်တဘောတဘောပြောတော့ပေါ့နော်ဒါဆိုနောက်နေဖုန်းဆက်ပြီးချိန်မယ်နော်ကောင်းရှင်းရတယ်အောင်ကြီးဟေးဟာဝေစားလည်းကုတိမလဲရသေးဘူးမဲပါပြီးတဲ့ဟင်ဟိုစီးရပြီးသွားရဲ့ဟာပြီးတာမဟုတ်ဘူးစက်ကိုရိုက်လို့မရတော့ဟိုနှစ်ယောက်ကတတ်ထားလို့ညုံမဲကိုစွဲနေတာပဲဟုတ်ကဲ့အိမ်မြန်လေခေါ်နေပြီးအိမ်တိုင်းသွားရိုက်လိုက်အောင်မယ်တိရပြန်တော့မှာဟမ်မပြန်သေးဘူးစောက်အောင်မှာတော့ပြန်လာခဲ့မှာတိတ်ကြပါလို့မြင်မလို့ကျပါလွားမှုနေတော့နော်看看你找呢，老爷子，刚才。李经理哦，王姐姐，俺们带了被他回家呢。好的。家人呢？家。阿哥们。家。没呐，我们这边谁搞的？错了。好的。喏，王姐姐，咱不说的包包的呢。家家家。没拿我包皮啊。回家去，回家。哎，俺们阿哥，没没，我们这边有个谁搞的呢？来，谁搞的哟？龙王，啥个变化的？喏，啊。แต่ดาละแผ่มันโดเกมเลยซ่อเลยแกมึงเนี่ยนอกซ่อเนาะอบองเลยมึงแกย้ายมั้ยไปย้ายมั้ยย้ายมั้ยเอ้ายย้ายมั้ยนี่ย้ายมั้ยเนาะเออเนี่ยนะนี่มีป่ะกล้า5 4 3 2 1 action เว้ยบายซอรี่เว้ยกว่าเนาะกูย้อมมาอลุดิยังชุบเลยเอลุชุบแต่จ้าเนี่ยเรามาเอาอย่าวายนี้เนี่ยต้วยจังงาจิอลุดิเผ็ดพี่แล้วล่ะอองจี้เจဟုတ်တယ်နော်ဖတ်တယ်ဟမ်ဖတ်တယ်ဖတ်တယ်ဟုတ်တယ်ဟာဟုတ်တယ်ဒီကဘယ်မှာဟုတ်တယ်ကြာဒီပြာဟုတ်ကဲ့ကဲကဲမင်းကတော့လွယ်နေပြီပဲကွာဘာမှမသိဘူးကောင်းလိုက်တာကွာကောင်းလိုက်တာကတ်ကွာရပြီလားရပြီလားခွက်ခနဲ့တော့နေတယ်ပြပြဖောက်ဟာဖောက်ကြမလို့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 အောင်ကြီးကြီးအစ်စ်အစ်စ်ရိုက်ရနော်โอเคโอเคအောင်ကြီးကြီးမင်းကတော့နည်းနည်းတိုးတောင်းလို့ရနေပြီမင်းကဘယ်ကနာသွားလဲမင်းကပြောလိုက်လွဲနေပြီပဲတော်တော်လည်းမဖြစ်သေးဘူးကဲအရာကြီးနောက်တစ်နေ့ရွှေ့မယ်
ဖွဲ့နားရရရှင်မေအကြီးရရမင်းနောက်တစ်ခါမှာပါမလား เปลี่ยนเนาะหึเปลี่ยนเนาะมั้ยอ๋อเจ้านี่บ่าวน่ะตะคั้นใหญ่ออกมาเจ้าบ่าได้ชื่อจริงหรอกวางนี้เนี่ยยีเสียเอาตาอุจิเสียเนาะล่ะชื่ออ้อโลไม่เสียตาไม่จริงหรอกโหเตียวเลยไม่เสียเดี๋ยวเลยไม่บอกเปียกูด่าซ้วยงานเนี่ยตะโบยะเลิกออกมาบ่าทําไม่รู้ชื่อเราเนี่ยบ่าเปลี่ยนเนาะมั้ยเตียวตะโบบ่าจะไม่รู้หรอกเนาะไอ้นี่เลยไปใช้ออกมา ชูดิงมาเนี่ยชูดิงก็ซื้อเจ๋งเด้ตะโบอะไรไม่ผิดพูดถึงเลยด้วยหึบาเพิ่นโหลแหละเปียวอ่ะเตียวตะโบรอเตียวตะโบบ่ได้แม้โหชูดิงก็ซื้อดาเป็นแม้เนี่ยด้วยไม่รู้ว่าเนี่ยเนาะอ๋อไม่เป็นแม้มาอูเตียวอ่ะดาวน์โหลดมีเว้ยอ่าถ้าซื้อเนาะเดี๋ยวอู้อ้าซื้อจ่อญาคว้ยมาผิดต่อแม้ดีอ้าซื้อโหตอกลงจิ๊มตันซ้อนนี่ล่ะบาสุอ้าซื้อจ่อญาคว้ยมั้ยเนาะ อ๋อเนาะสกาลองเปล่าเนี่ยชูดิงก็ซื้อจนเลยล่ามาล่ะเปล่าชัดจริงอีพี่ไปอ่ะมาเออเหรอเดี๋ยวเลยอะลุเดี๋ยวจะนูมาขอแช่ตาบ่ด้วยจนเอาซึนซับผู้เฉยนี้เน้นๆแล้วไปบ่าวอ้าวเนาะสกาลองเปล่าเนี่ยน้องพี่ต้องน่ะหมูล่ะชูดิงก็ซื้อไม่เปล่าเนี่ยนี่นึกว่าเตียวตะบ้อวะเปล่าเนาะซื้อจริงแล้วส่วนนี้ซื้อบ่าเข้าไปล่ะตะเกณฑ์เนาะตะเกณฑ์เดี๋ยวจะกิน เดี๋ยวนะตะตานะโอเคเก้ปิ๊บเอาจ้ะปิ๊บเอาปิ๊บเอาจ้ะเดี๋ยวปิ๊บเอาจ้ะเดี๋ยวปิ๊บเอาจ้ะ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 ปิ๊บเอา
ตรงนี้ล่ะตรงนี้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 ตรง
ชูตึงก็ไล่สิชูมาเลยเนี่ยสอนน่ะเนี่ยมาเปลี่ยนล่ะแล้วแค่เนี่ยมาวันนี้มาม่าเหลียวมีหลุกก็ไอ้นี่นี่หลุกเจาะน่ะอย่าจะมาเปลี่ยนอะแท้มีจิมาตัวชูตรงน่ะเว้ยเอาไปต่อยมาล่ะไม่อยากเลยมาม่าเลยมาที่หลุกไอ้หลุกเนี่ยน่ะก้าไล่เสียเลยถ้าหลุกเจ็ดเลยหาตาเดียวสองเดียวใช่ป่ะเฮ้ยชูตึงก็ไล่สิอย่าเดี๋ยวบอกก่อนนะเว้ยตัวเล่าเราแบบว่าจะบอกว่าไปอย่าเอาหลุกตัวหาตาตัวนั้นเลยมาเนี่ยไอ
မိုးကိုဖားသားပြီးဥစ္စာလည်းမလေးကြိုက်ညာလားလို့ဘာလို့ပြောနေရလဲသူလည်းလာတယ်တကယ်ချင်းနေဟုတ်ကဲ့ဟုတ်ကဲ့အပေါ်တက်တော့မယ်ဒီတကားရပါပိတ်သွားလို့ရှိရင်တော့အပေါ်မှာတမင်လာပို့ဟုတ်ကဲ့ဘာလို့ဒီစံနာမဖြစ်တယ်လို့မဟုတ်ဘူးအဲ့လိုလားခဏနေရမယ်你们把我叫来做什么？走。哎，你说嘞，这装出门，喏，你不是不老命，你那来的，那你那怎么？他明明出老，马上往马家一走。哎，宝鸡爷，宝鸡爷几点回来？宝鸡爷几点来？我疯了，你搞的。好。我出事了嘞。我来了没得有，没有得没接我单来了。ဟုတ်ကဲ့ဟုတ်ကဲ့အခုလာခဲ့မယ်နော်ဟုတ်ကဲ့ပါ Hello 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 ဟဲ့ဖုန်းတယ်ဘာမှလည်းမပြောသူလေကျမတရောပါကိုအောင်ကြီးကျယ်တင်ခဲ့ချင်းပါပေါင်ကြီးကျယ်နဲ့စကားပြောချင်းပေါင်ကြီးကျယ်ဘယ်တော့မှမင်းနဲ့တင်ခဲ့ချင်းရပါ့မယ်ကျမကိုအောင်ကြီးကျယ်နဲ့စကားပြောချင်းလေဟုတ်ပါပြီဒီမှာကျမလည်းအောင်ကြီးကျယ်တင်ခဲ့ချင်းပဲအခုသူမအားဘူးရေချိုးနေအားကြောင့်သူ့ဇာတာကိုက်ပေးတာဘာမှဖားထားမလဲဘာပြောလိုက်ရမလဲမမာတော့ပါဒီမှာဒီမှာရှင်းအများနဲ့အောင်ကြီးကျယ်ကိုလို့ဖုန်းဆက်နေကြဟုတ်ဘုလို့ခဏခဏဆက်နေကြဟုတ်ရှင်းကိုဆက်နေတော့ရှင်းကိုမှပုံလာဟုတ်ရှင်းတော့ရှင်းကိုပိုင်ဘုံဆိုတော့အချိန်မျိုးဆက်လို့ရတယ်ဒီမှာတော့ဟိုဘက်အိမ်နဲ့ဒီဘက်အိမ်ကူးပြီးတော့ပြောနေရတာရှင်းလည်းလည်းမပါနဲ့လိုက်ကန်းစိုးလေးပါလေသိပါဦးဟုတ်ဒီမှာနောက်ဆုံးဆုံးဟုတ်ကဲ့ဘယ်လိုဖုန်းကြောက်ဘာဖုန်းကြောက်ဘယ်လိုလဲဘယ်လိုလဲအဲ့ဒီရောက်ဆိုမင်းကဘယ်လိုလဲအခုဆက်တာပြီးရောဟုတ်တယ်နေဘိုင်းလို့ရတယ်ဟမ်တင်းတင်းတင်းနေဘာပဲလဲတင်းဖဲ့တင်းတင်းဦးရဲ့ဖဲ့မင်းရလေဟာနေဘိုင်းကျွတ်လိုက်လေဟိုစိတ်နာဆိုးသွားလားမသိဘူးဟမ်မလီသူကသူစိတ်ဆိုးပြီးဖုန်းချပါနေကတင်းဘလို့ဖြစ်နေဟလားဒီကဲမောင်မင်းတို့ကဘယ်တော့တငယ်ချင်းဖြစ်သွားလဲတငယ်ချင်းဖြစ်တာပဲငါငါဖြစ်ချင်တဲ့ချိန်မှာဖြစ်တယ်ဟာဘာဖြစ်လဲနေဒီလိုလေးသားမျိုးနဲ့ငါ့ကိုဘယ်တော့ပြောဖို့လို့လဲအေးအရင်တော့မပြောဘူးအခုပြောတယ်နော်တော်စိတ်ပြတ်ကောင်းတယ်ဟုတ်တယ်ဘာပြောလဲနင်ဘာပြောလဲငါ့စိတ်ပြတ်တယ်ဟဲ့လားဟုတ်တယ်စိတ်ပြတ်တယ်ငါလူတက်ကိုလေတောင်းတောင်းနဲ့ငါစိတ်မပြတ်တယ်ဘူးနင်ကတော့စိတ်ပြတ်တယ်ဟာဟိုမှာဘလောက်တော့မှဒေါသတွေဖြစ်ပြီးဝမ်းနေပြီးတော့ဘလို့စိတ်ဆိုးသွားမလဲမသိဘူးဟာနင်အောင်မလဲအောင်မလဲအောင်မလဲလူနဲ့ပါလေရိုးရိုးရဲ့လားကြိုက်မြန်းကြိုက်နေကြလားမသိပါဘူးဒီဟာဟုတ်တယ်မယိုးငါတို့မယိုးဘူးငါတို့မယိုးဘူးမယိုးဘူးငါတို့မယိုးဘူးနင်ညောင်းကငါ့ကိုငါသိတယ်ဟာငါမယိုးမယိုးနင်မျက်တော့တော်တော်ပြောင်းပါလားငါ့ကိုကြိုက်တယ်လို့ပြောတော့ပြောပြီးတော့မင်းလေမင်းကငါကြိုက်တယ်ပြောတော့နင်ငါ့ကိုမကြိုက်ဘူးလေအခုငါနင်ကိုမကြိုက်တော့အဲ့တည်းငါကြိုက်ချင်တဲ့လူကိုငါလွတ်လပ်စွာကြိုက်လို့ရတယ်နင်လာမရှုံးနဲ့နင်ဘာမှမဆိုင်ဘူးနင်တို့လူရွှင်တော့မင်းသားနောက်လိုက်ကုန်လေကိုကလည်းကြိုက်ပါလိမ့်မယ်အာကြီးကြီးဟဲ့အဲ့ငါကိစ္စကနင်ကဘာမှမဆိုင်ဘူးလို့ပြောနေတယ်ဒါပြောနေရှာပါလေကိုကကိုနာမည်ကြီးရချမ်းသာအောင်လို့စူးစမ်းမယ်စဉ်းစားအောင်ဖုန်ချောင်ဖို့ပဲစဉ်းစားနေနင်တသက်လုံးလေကြီးွားမှာမဟုတ်နားလဲလားတင်းလို့တင်းလို့ဒီသားငါမေလို့ဘာလို့လဲအမေဖြစ်ပါရဲ့ဒီကစက်ကြာအော်ညောင်းနေရတဲ့တနေ့မဆိုးอ่ะတုတ်တက်အောင်မြင်ပါဟုတ်ကဲ့ကြာကြာပါလေပြောကြရရှိပြောပါလားကြာဟဲ့ဘာလဲပြောပြောကြရရှိအော်အရေးရဒီနေရာတိုင်းတိုင်ပန့်ပြောကြရရှိပြောပါတော့အခုကြိုက်မဲ့ကားပြလीအမ်အဲ့ဒါကလေးပြုတ်ထုတ်ရှင်ဟမ်
ไอ้ด่าก็จุทุบโอเคဇက်တောင်ကဖြူသလားမဲသလားမသိဘူးဇက်ကန်းနာမဲဘာမှတော့မသိဘူးမင်းပတ်စံကြိုးထုတ်မဆိုးပါဒီမှာပတ်စံထုတ်ကြတယ်မန်နေဂျာနဲ့ပြောနော်အကြာကြီးဂျာကြီးရေဂျာကြီးဂျာကြီးအော်ရောက်ရတယ်ဒီမှာဟုတ်မန်နေဂျာလုတ်စားပါလားဇက်ပြီးမသိဘူးဇန်ညိုဟိုဇန်ညိုစီကတော့လာနေပြီလို့ဖုန်းဆက်ထားအော်ဇန်ညိုစီကမဆိုးပါဘူးခုမှလာတယ်နောက်တစ်ခါငါပြောမယ်ဇန်ညိုစီကိုနှစ်ယောက်ခွဲโปรดิวเซอร์เลยပြောလိုက်ဇန်ညွန့်စီကနှစ်ယောက်ခွဲမအဲငါမရိုက်နိုင်ဘူးလို့โปรดิวเซอร์လေဒီရက်ကရက်ကောင်းတယ်တဲ့အဲတည်လိုက်ပါဆိုတော့အဲကျွန်တော်လည်းတည်လိုက်တယ်အဲသူကရက်ကောင်းတယ်ဒီမှာတိုင်ပတ်နေတယ်ဒီမှာမင်းတော့ဟိုမင်းသားလည်းလာနေပြီလို့ဆုံးဖြတ်တာမင်းလည်းလာနေအဲ့ဒါကြောင့်ဟင်မင်းဘာလို့ရှောက်ပြောနေဆရာကဘာလို့ရှောက်မင်းနေလဲဒီမှာဟဲ့လားသူတွေ့လားဒီဇက်မှာသူရောပါပါမပါလို့ကျွန်တော်လည်းမသိဘူးဗျ။ဟိုရဲကြော်ကြော်လို့မဖြစ်အောင်လို့လေ။အဲလိုအပ်မဲ့ထင်တဲ့လူတွေနဲ့မျက်မှောက်ကိုပိတ်လိုက်မျက်မှောက်ကို။မင်းရဲကြော်ကြော်တဲ့ဆိုးတယ်။ဇန်ညုံးကမရောသူအိုက်တာတွေအကုန်လုံးဇန်ညုံးဟိုအကုန်လုံးတင်ထားတယ်။ဘာမလို့ရဲ့။တိုင်ပတ်နေ။ဒီမှာခင်လိုက်ကငါကြောက်လို့သူ့ကိုငါခေါ်တာ။ခင်လိုက်ကဒီကောင်ရုပ်ဖြက်လာတာ။ဟမ်။ဘာပတ်စံချိုးထုံးမယ်တဲ့။ဘာမလို့လို့။ဒီမှာတိရော။ဘာပတ်စံချိုးထုံးမယ်စကားလို့။နော်။ဒီမှာငါတိရော်ထဲနဲ့ဘာမှလုပ်မရဘူး။ဘာမှမရောက်သေးဘူး။နော်။မင်းပတ်စံချိုးထုတ်ချင်တယ်။သွားမန်နေဂျာနဲ့သွားစကားပြော။ဘယ်တန်းကျိုးလို့ရတာလဲ။ဟင်း။ရှက်။ဟင်း။ကျွန်တော်တကားလုံးကိုဘယ်နှစင်းတော့ပါလဲမသိစား။အော်အရေးတယ်လာနောက်နေဇန်ညုံးကမရောက်သေးပါဘူးဆိုတော့ဘယ်နှစင်းမငါမေ့ဘူးလို့ပြောမလဲ။သွားသွားသွား။အေးကဖျက်လို့။အော်ဒုက္ခပါပဲခင်လိုက်ကြောက်လို့ခေါ်ပြတော့ငါ့ကိုနှစ်ခါတက်နေကြော့နေသေးတယ်။ပြပြကိုခတ်နေတာပဲ။မင်းသားလည်းဝမ်းရှော့နေတော့ဒီကုချင်ဒီမလာသေးဘူး။ကြာရည်ဟိုတမီးကိုပတ်စားထုတ်ဘူးတမီးကိုထုတ်ဟုတ်ကဲ့ငါသူ့တယောက်တည်းခေါ်တာလေနင်တို့ကိုခေါ်တာမှမဟုတ်တာအာကြာရည်လည်းကွာသူ့ထုတ်ပေးမဲ့တူတာတမီးတော့လည်းထုတ်ပေးပါလို့တမီးကိုငါသူ့ပြဿနာကိုအရင်ရှင်းတယ်နင်တို့ညနေကြမှငါတယောက်ချင်းစီထုတ်ပေးပါဟုတ်ကဲ့ညနေကြမှတယောက်ချင်းထုတ်ပေးတမီးကိုအရင်ထုတ်ပေးနော်တမီးကိုအရင်ထုတ်ပေးဟဲ့ကမှငါ့ကိုအရင်ဟာကမှငါ့ကိုအေးပါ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 တို့ရတဲ့သွားလိုက်သွားလိုက်ငါအရေးကြီးလို့အားခိုင်းပါခိုင်းပါမလေလူရှင်တော်အမြမင်းသားလေသာနဲ့လာပြဟိုင်းလားဟာလားမလဲပါနဲ့မကြပါဘူးဟုတ်ပြီထုတ်ပါမယ်နော်အော်ဟုတ်ပြီမင်းကတည်းမထုတ်နဲ့မင်းကခုတ်တဲ့ကောင်နော်သွားသွားသွားမင်းမပါဘူးမင်းမပါဘူးသွားပါသွားတယ်မကွာညနေပါမယ်ညနေပါမင်းကတမျိုးတော့အမိတယ်မင်းအရင်ကဒီလိုမဖြစ်ဘူးပေါ့ကွာဥမာဘာရေးလာပုံနေဒီပေါ်ကရင်လို့ဆိုရင်ကျွန်တော်ရရတဲ့အတားကောင်လေအမေရောအတားအမေကအဲ့မှာလူရတဲ့ဝန်စားလေးတွေလုံးလုံးလေးဝယ်ပြီးကျွန်တော်ဗန်ထဲကိုထည့်ပေးလိုက်တာအေးအဲ့ဒါဘာလို့လို့လဲအခုကျွန်တော်လေးကိုကောင်းပါလိမ့်ကောင်မလေးရလာပြီဆိုတော့ကျွန်တော်ဖုန်းလိုလာပြီ။အော်ပါလေကောင်မလေးကိုဖုန်းအမ်းလို့လား။ဟုတ်ပါဘူး။ဟုတ်ပါကွာ။ဒါကြီးဘယ်လိုဖုန်းအမ်းနိုင်မှာလဲ။ကျွန်တော်သူနဲ့ဖုန်းလေးပါလေပြောချင်လို့ဖုန်းလိုလေပြောတယ်။အားကြောင့်။ဟောငါသိပြီငါသိပြီ။ဟိုတစ်ခေါက်ကရှူတင်ကားလိုက်ကြည့်တယ်ကောင်မလေးမှလား။အဲဟုတ်တယ်ဟုတ်တယ်။အဲ့ကြောင့်အဲ့ကြောင့်ဒီပေါ့။ဒါပေမဲ့မင်းအကြည့်တော့မရအောင်နော်။ငါတဝက်ထုတ်ပေးလိုက်မယ်။လုတ်ပေးတော့ရနော်။ဒါပေမဲ့ငါ9000တော့ငါတားလိုက်။တော့ရောက်လေးတောင်ွယ်ဟာတကယ်တကယ်ရလာတော့တကယ်ယူထားပဲလေဘာဖြစ်လို့လဲမရောက်လားရတယ်ကွာဒီနူကပေးကန်နေကြတဲ့တမျိုးလူပြင်းတမျိုးအကုန်လုံးမလုပ်မသိမလေးမလေးဖုန်းလာနေတယ်ဘယ်ဖုန်းလဲမသိဘူးလေရောက်မှာဟယ်လိုတီယိုတော်ရော်ဗျာတေယောဖုန်းကိုင်းမကိုင်းမလားလို့ဆက်တော့နီတေယောကျွန်တော်စီကိုဖုန်းကြိုက်တဲ့ချိန်ဆက်လို့ရအောင်ဆိုပြီးတော့ဖုန်းဝင်လိုက်ပြီလားကျွန်တော်ဖုန်းဘယ်တော့မှမပိတ်ဘူးအမြဲတမ်းဖုန်းလာမယ်တေယောဆက်ချင်တဲ့ချိန်ဆက်နော်ဟယ်လိုတေယောဟယ်လိုတေယောကျွန်တော်ပြောကြားရတာလို့ကြားရကြားရစော့အောင်နေနဲ့ဒီမှာတေယောပြောမယ်အမှန်တိုင်းဖြေနော်ခုတည်းကဖုန်းဆက်တော့ဖုန်းလာလိုက်ဘူးလေခုတည်းကဟောအဲ့ကျောင်းငယ်ချင်းမာတို့ရဲ့ကျောင်းငယ်ချင်းမဖြစ်နိုင်ပါဘူးညာမင်းနဲ့စကားပြောပုံဆိုတော့ပိုင်စိုးပိုင်ညာဘောက်တို့လေသူ့ကြောင့်လည်းရုပ်ငယ်ချင်းမာသူ့ကြောင့်လည်းလေငငယ်လေးတွေကတရက်ွက်တဲ့အကြောင်းနဲ့တက်လာပြီးသူကြည့်တာငငယ်ချင်းနေအမှန်တိုင်းဝင်ခံရမယ်ဆိုတော့လေကျွန်တော်ကသူ့ကိုချိန်ဘူးလေဒါပေမဲ့ကျွန်တော်အခုမချိန်တော့ဘူးနော်သူလည်းကျွန်တော်ပြန်မချိန်ဘူးသူကကျွန်တော်ချစ်သူမတော်နိုင်ဘူးတဲ့ရှင်တို့ကပါရှင်တို့ချစ်သူမတော်နိုင်ဘူးလေဆိုတော့ကျွန်တော်မချမ်းသာဘူးကြာ
သူကချမ်းသာကြွယ်ဝတဲ့လူကြီးကိုရှင်နာပြီးတော့သူလူရှင်နာကအောင်မြင်ကြကြတဲ့မင်းသားလူလူမျိုးကျွန်တော်လှုပ်ရှားနေတာလူရှင်တော်လေးညာအဲ့ကျွန်တော်ဘယ်လက်ခံနိုင်လဲဒီလိုရဲ့ဟုတ်တယ်တို့ကျွန်တော်ပြောတာကြားရောကြားရောတို့ရဲ့ဟုတ်တယ်အဲ့လိုမျိုးညီမညီမကြာကျွန်တော်အဲ့လိုညီကျွန်တော်မနေတတ်ဘူးတို့ရဲ့ဘယ်လိုကျွန်တော်တရောနဲ့တွေ့ချင်သေးလားတကယ်လို့ကျောအဆင်ပြေနေဆိုရင်လေဟုတ်မနေ့ပြန်နေ့တည်းခဏလေးတော့ပြည့်ရင်ပြီလာခဲ့ပါလားအဲ့မတွေ့မယ်လေတို့နော်လို့ကျွန်တော်မှကျွန်တော်မှလာလို့တို့တောင်းပြီဒါပဲချစ်နေပြီကြမှာလားဟမ်ဟုတ်တယ်ချစ်တယ်ချစ်တယ်ဟုတ်ဟာဘောဘောတော့ရပါပြီလားအဲ့လူကမင်းကလေးကိုချစ်လားအဲ့တော့မသိဘူးလေ तू မတခါမှမပြောဘူးလားအော်မင်းကလေးရပြောမှသိမှာလားဒါမျိုးဆိုတာအာယုံခံကြည့်ရင်သိတယ်နေဦးလေးဦးလေးဦးလေးအာယုံခံကြည့်ရင်ဦးလေးအာယုံခံကြည့်ရင်အာယုံခံလို့ရပြီလားအဲ့လူကလေးမင်းကလေးတော်တော်ချစ်တာအာချစ်တာမင်းကလေးချစ်တဲ့ကိုအစတထောင်လောက်ပူချစ်တာအာတော်ချစ်တာအေးငေးငေးဒီရုပ်လေးကိုလေဖိလိုက်ဘာအတန်ထွက်လဲသိလားပကြည့်ပကြည့်ပဲထွက်မှာပေါ့အာပကြည့်ပကြည့်မထွက်ဘူးကြည့်ချစ်တယ်ချစ်တယ်တရုပ်ချစ်တယ်ဟောဟာကြားရမလေးချစ်တယ်ချစ်တယ်တရုပ်ချစ်တယ်ဟုတ်တယ်ဒီကအတန်ထွက်တယ်လားမတော့ဟာကောင်းကြီးလေတော်ဆိုးလာပဲပြောဒီဘက်လေးပါဦးလေးပဲပြောပါလေဒီဘက်လေးပါဦးပြောဖက်ကြည့်ပါဖက်ကြည့်လိုက်ဟာဒီနေရာနေပြီးတော့ပေါ်ဒီဘလုံးလေးတွေကိုတွတ်တင်ပြီးတော့ကောင်းရင်ကိုတရားကိုချစ်တယ်ဆိုတဲ့အကြောင်းတိုင်တယ်မလို့ရကကြည်ဘလုံးလေးဖောက်ဖောက်ဖောက်တော့မဖောက်ဘူးလေတရားလေဘလုံးလေးလို့ကကြည်နဲ့ညှက်ပြီးကျိုးလေးဖြတ်ရမှာနောက်မှကျိုးလေးရှိရရလာဖြတ အမင်းလည်းပုံစံပြင်ရတာပဲဟာကြီး။တော်ပါပြီရှင်းအောင်မပြောတော့ပါ။ဒါနဲ့ညပြန်လာအိမ်မှာလား။အတော်ယူပါရယ်။
ပြီးရောလာမိမမလေးရောအဲ့လိုဝင်နေတူတယ်ဟိုင်းအမချန်တကားလိုက်ကြလဲဟုတ်ကဲ့မီ ဒီမှာလေအင်တာနက်အင်တာနက်ယူကြတာနေပြီးတော့ဗီဒီယိုကြည့်။ဟမ်။မအေ့ချင်သေးတာစာကြက်တာပေါ့။စာမွေးရပြီနေနေ။ဒါမှမဟုတ်ချင်တယ်အဲ့တော့။
ก็ไม่มีใครนั่งอยู่เดี๋ยวไม่รู้เลยเลยใช่ไหมไม่รู้ยี่สิบเนี่ยพุ่งเปลี่ยนเลยว่ะเปลี่ยนแล้วอ่ะอู้นั่นว่ะไม่รู้ว่าจะอะไรไปทั้งวันสี่สิบฮึสามเจ้าบุญอ่ะอ๋อเดี๋ยวว่าไอ้สามมาเสียเงินไปละเสียแล้วสามเวลามาเลยกับพวกขาดที่กันไม่ได้เอาลูกแค่ก็ยี่สิบเอาเสียเงินไป เดี๋ยวอ่ะคลีดิวซาเต็มเบี้ยเสียงไปโอ้ยกูนั่งเจ้าหน้าที่มาบีเนี่ยคลีดิวซาเต็มเบี้ยรู้ยังไงเดี๋ยวเอ๋ออันคลีดิวสุดาหมูจูดันไหนคลีดิวเปล่าเลยตัวซาเต็มเบี้ยแม่ตัวนั่นตัวที่เชื่อสูงไม่กระซ้าแม่เปล่าเปล่าลิงอีกอ๋อเดี๋ยวอ่ะอ่ะสุดกูพิจารณาแล้วเดี๋ยวอย่ามีเปล่าเปล่าเลยกูเปล่าแต่ไม่มีคนมาบีกอันนี้บ้างกูน่าจะเอาเปลี่ยนเสื้อบ้างไหมเนาะเดี๋ยวอ่ะคู่ใช่ไหมล่ะ ตมีกองเดียวเล่าไหมส่วนฉันแนะนำมาเนาะไปดูเลยอ๋อตมีกองเดียวส่วนฉันไอเนี้ยไอเวเนทัวร์ลุ่มยาวยีซ่าเนี่ยเลยเชิงทัวร์ลุ่มยาวอาส่วนยีซ่ากองไปพี่ปังเลยไอลูส่วนตมีเลยมาเล่ายามละยีซ่ากองดอกอืมเออเจ้าเลยพวกเรายีซ่ากองนี่กับพี่ปุ๊บีโร่ชิบุกเข้ามาเลย ตัวนี้เลยมาเรียมีอะไรบ้างเลยป่วยไม่รู้เลยยีราก็มาเชียร์อะไรแบบนั้นเนาะเฮียเฮียไม่ซ้อนยังไง นี่ง้อกูเลยชอบเบี้ยวเลยเดี๋ยวเองนี่ง้อเหนียวนี่เจ๊ดิยายชูบุ๋มยาลูกพี่ละละละเฮ้ยไม่ใช่ชอบเบี้ยวหนังได้ไหมง้อไปชอบเบี้ยวเลยฮะล่ะเนี่ยเบี้ยวอะไรลูกชิ้นน่ะสาจิตเดียสาจิตเดียเนี่ยอะกูรู้เนี่ยสั่งว่าจ่ายหมดละฮึดิลูกแม่กลีเนี่ยนี่สักกูมึงมาเป็นลูกจ้างบ้าเด็ดฮึไม่รู้จะรู้ว่าเฮ้ งาเลยเบี้ยมาไม่ตัวเบี้ยเนี่ยอะไรมางาเนี่ยน้าเนี่ยมีสิ่งเดียวสิเดี๋ยวเองงั้นต้องมีพี่เนี่ยเนี่ยพ่อเป็นเด็กเล็กกับเนี่ยน่ะเลยไม่อะไรสองเนี่ยเบี้ยวได้ไหมไอ้ตีน้าเนี่ยแหละไม่ได้เชื่อซาเลยไม่ได้เชื่อในงานเนี่ยไม่ตัวเจ็บมาลูกเบี้ยวเราเฮ้ลูกจี้ก็ไม่ทิ้งลูกสิสิเนี่ยเนี่ยพ่อมาทั้งเด็กเนี่ยตัวบ้าบีที่มาเนี่ยเลยอีออีออนสิ่งเดียวเลยเนี่ยเอามาเว้ยไอ้เราสิ่งกูมาเชื่
ไม่สาแล้วติงไงเนี่ยยกจ้าแล้วอยู่ไกลเนี่ยเฮ้ไอ้นี่ก้าวซาบ่ลิแต่บักกะจายเน่เฟอุบาสิยะเปลี่ยนล่ะแม้ไอ้จ้าตูเน่ต่ายไปมาตะคายสิเซินไล่แม้สิเซินเนี่ยน่ะสิเซินเน่เนาะตะยออะยอมบ่หอบจ่อชินหมู่เว้เปลี่ยนโนเลยตลอดหน้ากอกตะกองเลยอ๋อตะยออขอพี่รออวยอยู่ถั่วตั๋วบาดล่ะอ๋อเป้ต้อลุยะมะเลยไอ้โลอวยอยู่ตั๋วมั้ยซื่อ กูอะอญิ่งแล้วไม่กล้าหรอกยกชินแล้วไม่แย่หรอกถ้าแม่งก็ไม่บอกอ้าวอะแล้วอวยอยู่ไม่ตั้วเอาซะโหลชินตะยอเนี่ยอ๋องเนี่ยวุ้ยซ้อมมาบ่ลูกอ้าวเนาะดิแล้วเยี้ยจี้แย่เฉยมาแล้วมาแล้วดิแล้วดอกลงนี่ดิเตียวเอ้ยกูอะลิเตียวเย็นเนี่ยมาชื่อแย่ตั้วกะนี่เน้นๆลิฟี่ย่อตองซื้อเปล่าล่ะบาดิโหลเปล่าลูกกูเปล่าเนี่ยลูกเราไม่ทันมาเนี่ยเตียวเอ้ย เดี๋ยวเลยเอาเนี่ยมาคว้านหน่อยดิคุณเฉยมากูเนี่ยคุบี้มั้ยสรเองกูเนี่ยก็อย่างเปียวๆก้าวมั้ยสรกูติดอ่ะบ่แต่แม้กูเนี่ยตะแกเล็ดตุ้ยบัวเลยกูตะโยกวนาได้ขาจ้ะเองกูมาเอาลูกก็เลยไม่ออมเนี่ยหูจี้ก็เลยไม่ปี้สรไอ้หล่นเนี่ยกูบัวอีอ่ะดิคลีดิมวย แบบดีแบบดีเนี่ยเส้นเนี่ยเสียทุกข์ฤาเนี่ยปี้เนี่ยบัวอีผิดตัวเลยแม้เดียวเลยตั๋วบ่าတော့อ๋อเอ้อเป็ดตั๋วฤาอีเปียวไม่ได้บาเนี่ยไอ้เส้นเนี่ยล่ะชั้นน่ะล่ะเตียวตั๋วอีไม่จริงอธิกอ่ะเตียวเปียวผู้สึกชั้นน่ะผู้ไปยีจริงกูสนานเนี่ยกูไปหนีจริงเลยพี่รอเตียวไปหน้ามาเอาชื่อหนีไปเตียวเจ็ดเนี่ยเส้นกูไม่ยีมาเนี่ยเดียวเลยฮะพี่อ่ะเลยฉันแล้วไม่คันสุดแล้วปี้ล่ะเลยเตียวตั๋วออกมั้ยเด
你帮我丢人，估计有烟气大包，烟雾气大，哎，烟在耽误他嘞，哎，又耽误他了，第二个哭屁股了，第二个不要么哭屁股，第二个电脑电的他那样纠缠没，别人这个没关系，我拉不了的，第二个没得怕他批评的，当然要退休嘛，不然你要吃钱，别人阿龙东路多少钱的样，我纠缠没。对啊，我穿的裤都不一样嘛，哎，六千比你了嘛？对哦，哎呀，家店比咱还漂亮呢。比了，我办手办呢，巴西巴西表的的，现在现在好了，现在。啊，我也是漂亮的。漂亮了。我爸爸拍片了。漂亮了。我没有毛病，对吧？一样的，一部分。好，一样，是吧？对，一样。嗯，好了的。喂，对面。哎呀，哎呀，啊，那我今天你才表到没？哎呀，没录啊，我嘞。那。啊，那娘子来，哦，对啊，我看你是有风色的啊，我表出来的啦。好白，什么？都是你，你没按照理由的。啊，他按我的卡表嘞，我先弄个代表，我让我们代表过来，怎么啦？嗯嗯。好，我们哈。一把。我在南家哩。啊。丢，丢这条滴滴泥泥的野菜哪里买路？我弄不着。哦耶，这个啥哩？这要做这块哩嘛？那说的是，你怎么搞了？不会去想嘛？都阿公了。谁家？老妹。嗯，我这个都要表下去。表里都要耶，爸嘞，俺弟在西高那边。我好包，都要表嘛。我这个多嘞多嘞，有几多汤来比大嘞？这句话叫了，念嘞念嘞。我话你们在那边慢慢的洗浴。哎呀，这路你要更搞好点钱。哎呦，不要把你表了。我那地方呢，你家跟谁在做买卖？好办呀，不是？但那不苦，这要买车还买得对呢。这有嘛？这样没对。还有啊，不留留嘞。对吧？咱们留点吧。今年嘞，伢也没得不，钱嘞没钱拿吧。咱们，对吧？这有，明年表现不会变。这有蛮毛重啊嘞，都怕你变也表现不会嘞。咋嘞？这药我可有没塞了，大妈莫耶，这药路今天也来了，我们偏是背了。大妈妈的故事，阿来拿吧嘞，故事嘛，把路来钱嘛没洗完，故事路边上那路条里呢，这药太大了，没嘛的，你还对来嘛吧？可啊，这药多的可以千米八路啊，这药三楼还要背完了。阿姆，这个山那么发展呢，我把土瓦垫这么细的嘛？你说，
俺弟罗来，身边要表来吧。只要表你来，所以，我就那把。这是他妈的故事。 哎呀，我把水搞来，你也水搞来，我把这。好呀，那你那把都水搞不动了。水搞就弄搞完了。好，搞完了呀，搞。我让搞。对哦，对哦，哎呀哩，这我都在路边上，你要不要干你那个？你们屁股没？这边上，我们呀，你那边没地嘛？地呢是收麻的，是收的呢，要收麻的。阿妹，阿妈生意不赖，对不对？喏。 对了，你。没人讲啊，不好意思。有嘛的哟？嘛的呀，你嘛的，等下这里面没干了，怎么？你看吧。有嘛？对没？哎，对了，好，再走咖啡。 不管你，你还崩溃了吗？好了，爹，你哭不嘛？我姐姐一点个人，我看，你还硬不起来。 哎，我问你，阿妈来？阿妈来，阿妈来搞乌龟呢？不是路嘞，阿拉阿妈故事过年也交完了，阿妈可比都看得先来。哦，那我们这里来年啥嘛嘞？这没好多路，就别在那一带过来嘛，就身上吧，我满手里，只要没有那把，就叫就比先别，比如嘛，给我来住也嘛，我丢嘞。不是，就讲地段嘞，先我们没有路，我对他嘛没路，只要没讲，只要地上。 你要拿我们这些赔钱吗？你咋差了呀？没有，俺都没有赔了多少，看下来。老板呀，他到底啥？啊？他到底有啥？喂，还有这种地铁部有安稳的，就这样的吧？对哦，毛是迷路的，有他的，地路路边边的，俺都跑都没路，听你了，他多了没？
กูเช็ดชิงง่ายเนี่ยทับตัวอะไรไม่รู้ดาวทิ้งมาไม่เห็นตัวเอาไปลงดินนี่ว่าพี่ตัวยาวเช็ดตัวลูกานี่สั่งอะไรเสร็จแล้วท้าไปแบบนี้กางมีไม่ทันได้ปะ俺没有自家的空调子也行，哎啦，俺都没得没有，路嘛怎么没堵呢？你说看。OK，加油！加油嘞！是了，怕多嘞。路基的怎么没堵嘞？七十多米，是了，怎么啦？俺老没搞。俺你怎么没堵？所以，这路里有没有油了？不要了。俺那是路线，你啥也得有来，也不么搞。 没掉你呢，没路就没有，怎么没堵住是吧？没对的。怎么地个嘞？怎么这样子不啊？俺你怎么没堵住是吧？怎么地个没有？对面，俺你怎么堵了？俺你只能纠正嘛吧。立马就能地有，俺偏偏要个特别有。没纠正嘞，来吧呗。没那俺都没有，怎么没堵住是吧？俺让他们表来，俺也得咋是干的。 这种你要不让我们快步出来嘞，别让妈妈表妹，这种你要得啥吧？好吧，妹，这种你要个，就该吃家了吧？对哦，你为嘛办呢？俺都爱是看表妹了。哎呦，俺你身上你咋老阿的？俺你都没有不让妈妈舍得了呢？好个，俺你都这么表来没说，这种俺你有得得路，领着都去找来没？豆豆。 现在的说了，等一下就哭啼了些。你看你说了，干得哭啼了些。哎呦，没有嘛，表示也是干够了，没电了。对，干嘛的？嘿，爸妈的那么对象，第一眼过来，你这样的。啥啥？给我钱，你来过来，给你钱，拿了多看来。好。你丢。 毛色没了，比你家的太大哦，那么太太呢？路边的个月钱也来了，你也往那边不路边对抗你了嘞？没，都路边没包，怕他丢上嘛？怎么都没你啊？是卡表啊？表嘞没？大山雕，毛色没有来太平，路边个阿家的银行有，俺都没抵抗，没没了，赔赔了了，别送那破妞，俺都没样子也没，哎呀妈，都没表现嘛！ 没，没了，出不消也买，不赔了，他退掉嘛，表现没啥办的。没没了嘛，等你那等你，叫那天是看表不让，清醒了好。阿拉表现没什么啦，路面嘞嘛，等待不对，过些路路底下过去，谁进家里买啥？他没有表现没被俺们做，他没立他起来没。当然的哦，俺是讲那看没表的，俺俺都跑没堵住，都跑没堵呗。 今年也少一把，等咱妈来么等嘞？哎，表妈来出事么了？没，没事，无所谓，钱是有交得到了。哎，老皮包个裤脱掉了，等皮了，熬单家。哎，老表娘了，没办嘞。谁下了没？他没有被找嘛，看不见吧？没了，他跑走了，你的，他没有上。俺表妹妹呢？不让俺他跑走了。 Kepala itu.
Hello, ni lain ni. Tiup ni nak dia. Siang aku sihat kau nak. Siapa ni? Hello, ni lain. Siapa nak le? Aku sihat kau nak dia. Tiada sesuatu yang lupa lah. Di bawah ni lumiu. Tiada orang yang jauh ni sih jenuh. Sejauh. Tiada hujan lu. Siang luar lu ngoni nama. Tiada orang yang jauh ni sih jenuh. 只要表那样纠察吧，我管那个，只要我们屋里边那条，只要那屋里的钱嘛，够够吃不比俺们要纠察的，只要电脑店的差那样够纠察的。 哎，亲戚，过年我去，这老家人嘛都都不多钱嘛，过去嘛咯，跟那年那些就做偏了嘛，是咯，就阿点他们。 我生意没得钱，第二次被拿来钱的账，第二把你又骗钱，如果你要表现，钱给你，第二表面生意啊，怎样？没有啊，把账扣掉也是。 你怎么帮？OK，那不管，有些人呀都表面路，这种客人嘛。啊？比如啊，有些人嘛，以前现在干嘛的也没管呀，生意还是干的有可以哦。明天他明天没办法办，那时候就考虑表的哩，那就表么么啦？你妈，没地留你来表你啊，他硬是来么？他妈也管了么？没有啊，后头你来表你表，我怎么那他妈么都是啊？他过来他明天生意不一样了，我嘛交代过了，俺们是这边的。 哎呦，那明天看啥去的？明白干嘛？算不明白，业绩的。哟，那明天没有给他吃蛋糕吧？都要办违禁嘛，两边表来的都有事。没有业绩的表，谁会啥呀？那你听哪，等我妈领着去那表一下子。第二天我去的，第二天吧。第二天去看看的，你那的。 钱你不老白加加，这老娘你还不老白为你为你，哎，你这干嘛表妹来嘛？你他妈来吃西米了没有？这哪来？只要我们钱拿来了嘛，一笔送送，他人的钱你要就账嘛吧？立马就拿只要我来退休吧，把票都来收，这哪只要我一年吃了，一年耽误他了吧？没有俺这把不都是表妹妹呢？俺你这把我赌也一样。 只能上班，只能就上班。明嘛，对人系列是新加坡，明不是嘛？俺也都没来过，别样来嘛。明那俺都没来，就该吃的，就该耽误他来做。明闹出来吧，没有俺大牌表妹，明变路亚。
明明是嘛，俺也这么累不啊，彪来嘛。明明那俺这么累，我得该吃点，得该耽误他点，所以，你们那是。 Hello， 你妈来了？嘿，你没见你不流血？大米嘞，哎，你让妈妈哎，都讲老妈妈来哦。明天个让你都不要我们拉手呗，上楼咱来婆婆们不要我们来请我来哩。等一等你，看阿咪，我讲你把回来请你妈妈哎。嗯，你有妈来讲，谁别把嘞？嘿，把阿妈的流血呢，我们等等再骗你来。流血那手边买都不得得到血的，妈妈哎。 本来是拉你妈回家的嘛，都家里几呗，后天你来哩，等你来回去，你就问几笔对嘞，都不要上那么说，我不是也嘞。嘿，你也话回去你也嘞，嘿，谁别谁啊？伢嘞都没有我讲话比比啊。讲得不给啥，不罗马拿差罗么样？伢嘞没有外表呢，妈妈把他妈妈的表姐哦。表了吧，妹妹，我听妈表了些呢，妈妈讲都没听毛。 你妈来也别急着飘面来呢，妈妈那么别先来着。哎，那张票啊，哦，这几个人都这么乐观呢，都来些都稀里哗啦的，咱妈要来呢嘛，皮皮筋飘面来，咱妈好准备下啦，不啊，准备下来。 好像骗人，没好大的瓜。俺们来过你，现在我们表你啊，现在得哪里落地嘛？肯定也是落。俺们这妈没媳妇，所以买，俺也得没去留着，那地方不看不惯。那不着，俺这妈没媳妇，你来干么好？喜欢啥的啊？好办嘞，俺家没落，这妈媳妇，爸妈没留着不？不过了，不来的，对面家没得好嘞。可怜我，这家没落办的瓜。 古龙买来的，对面掉的是什么好拿？古龙下来的，西瓜屋啥的，阿拉买来都多几呗。牛皮边下穿的了，对面边下穿的没错了，没好的。古西瓜下高头，对面西瓜下高头没错的，没好的。对面有真像六八的瓜，都标到了你八子。没嘞，标到了你八，标到了你八的，对面大路嘛，不嘛标是也是路。古来生产明白的瓜。
lutein lutein dah lalu lutein yang ni, kurang buah, jual dalam tu jual dalam sudah, mesti lupa buah. Lepas hari ni lor eh, lepas buah itu ni gula ramah meh. Tapi meh, kurun ni apa dah meh buah ni, biar buah mah biar buah deh, tapi lih buah biar sih buah ye cile. Aih dua le kurun ni apa dah masih deh. มาแล้วจ้างยิ่งทางเลยคุณเดี๋ยวไปทางไหนมาเดี๋ยวเรียกว่าคุณไปอยู่ที่ไหนที่สุดหรือเปล่าใช่ไหมคุณเดี๋ยวยังงูนี่มาเดี๋ยวคุณชิมว่าคุณจะไปรู้มั้งไหมเนี่ยอาจารย์เขาพูดอะไรกันคุณไปที่ไหนมาชิมชิมเลยเดี๋ยวไปรู้เปล่าไหนมาเลยอาจารย์ชิมไม่ติดละเดี๋ยวเดี๋ยวยังอาจารย์เลย เดี๋ยวเชื่อหรือว่าเนี่ยเราเป็นอะไรเดี๋ยวมีอะไรเดี๋ยวเดี๋ยวมีอะไรกันนะมีตัวทำไมเด็กแค่น้องน้องผ่านคุณหลอกใจจิ้มเท้าเนาะเจ้าจ๋า มาเรื่องนี้ชีวิตสิ่งอันตรายอ๋อเพลงนี้มีอยู่ด้วยใช่ไหมล่ะฮาริอาลูกขึ้นมาดีค่ะมาต่อไปนะไม่ไปแล้วจ้ะเนี่ย 你也过来，你那种阿彪比那种，自家有本事就玩牛逼啊！我这个人不听话，我。这种不能你就不要想来吃肉来了。俺老婆讲没有表现，叫关门去。 จะน้องยูร่าเรียกข้างในน้องอยู่อันนี้จะน้องอันนี้ดังสุดเลยสลายสั้นมาลงไหนน้องโชคเชนเนี่ยมาแล้วแต่มีเชนเนี่ยลาบีตัวตัวมีบัวกางซาบัวตัวเอสบีดังสุดเลยข้ามาสลายเลือดเดือดรัวพาอาจารย์จะมาไม่ชิบเนี่ยเอาไว้อุทธรณ์ตัวใจเอ้าลูกดูเอาไว้อุทธรณ์ตัวใจข้ามาที่เกิดเรื่องล้วนสุดยอดละไม่ต้องมีบ้า จะเอาที่เอาอารมณ์มาขันซาสิจังไอ้เจ้าจะน้องสไลด์มาลงไหนมึงอันนี้อยู่ท่าเพื่ออะไรไม่เอาเงาอะไรเลยสิกุยยังสกายเพื่อนนี่แหละเอ็ดชิสุระสิกุยยังเนี่ยมันปิวเข้าไปแต่แม่เอ็ดชิสุระเตะปีเลือดด้วยเจ้าในยุ่งนี่แหละมันปิวเอาไปอันนี้อันนี้รู้ตัวเนี่ยอันนี้ เดี๋ยวผมยังไม่ขอวุ้นเลยจะนอนอะไรอันนี้รู้ไม่ตีอ๋อตีดีคลีตูผมยังไม่ขอเบาอย่างจะนอนสองอย่างมาวะจะนอนสองมาวะที่มามีใบยี่เจนต์ดีสกายเงาอยู่ท่าเดียวนะไม่กูจะเช็คเท่าวะจะนอนอยู่เฉยๆก็เดี๋ยวสิเช่นท่าเสียจะนอนวะเดี๋ยวผมเบียวเสียจะนอนวะจะนอนอะไรอยู่เฉยๆเราอยู่เบียวเนี่ยวะเนี่ยไม่เอาทั้งวันเราเบียวเลยเนาะโอเคต่อไปแล้วก็จะนอนตัวเล็กบ้าง
Minyak A C sekarang ni lumayan korang dah. Jauh jauh ni apa? Bukan ni sekarang jauh jauh. Biar sih muka saya jauh jauh, mana minyak sih macam ni apa? Siapa ni biar sih muka? Ni perlu kain kain. Jangan orang ni terlalu. Tuh apa ye? Tak jauh muri. Mian tinggi muri, umi kau ni. Waktu mian belum beli tinggi. Kau sih cuma dikeh jinat biar sih zirah kan saja ku. Kan kamu siapa ni biar sih muka tenar ye? Ubu mana lebih bawah? Ubu mana? Ubu ni. Lemia zonu ni tu esok esok. Macam mana zonu ya? Pinjam lagi deh. Muzi deh ian cendera ya ya pinjam ni. Bapa awak ni yang lulus ya, terus bu, tinggi liza aja, aja aja. Tapi macam dikehendak jaro, terus jenis ya, terus jenis si rumah mesti, macam mesti. Nampi terus ni mah, lupa, terasa ni, mahu hari ni, abian pulang ni jaro. Tuh dia zaman ya ro, mula macam nak. Tapi ni lupa, tapi sah, tangan kita juga ya. Bapa awak ni yang lulus ni mah le. Terus ayam untuk nasi aku ni, sih ini duka yang ni ya tuh ibu. Tapi mana dikehendak jaro, terus minta semua, cincin nyusui mesti lu, pihon cincar. Ni, angker lu ni mian aku, song pihon ni dah ni. Ah, mampu bawa ni, jangan mampu bawa. Angker nyusui mian mila lu, angker senja aje. Angker dikeh mampu bawa gua, angker lu cika, tiri biru lebih sangat aje. Mian bawa tu lu.这事啊，在这上头，你不用说了，没办法。我倒忘了，谁雇佣你的爸妈，用人家是不皮了嘛？哎，用人家的刚退回来的卡，王大啊，今天在 这个要理解没得了啊！好，我给理解没得嘛嘞。我俺给你哭了些，俺都理解没得看嘛了嘞。俺给你没路铺了的了，路还里面咯。嗯。好的，没路铺了还带路嘛呀嘛。嗯。俺给听咯，俺给没嘛哦，不比理解比下里面路听的好啊。路不忙的，里面没有，谁都不如那包米都不忙没事喏，不比都搞那包。哦，偏爱没事喏，俺给。 明天都中午时间，都要弄送送你奶奶，都不忘帮我们表理解喏。哎，阿康叔妹，阿达，明天表我嘞。嘿，嘿。好，别来了，别来了，不用喊我了，别客气。刘爷。喂。 其实，你没有那个那边来了，我喊了，没来，你妈没叫那个吧？我给你搞了点啊。好吧，我过来了啊。这边，这边的地方啊，好。嗯。这边吃的，嗯，吃吧，吃吧。嘿，那边多少钱呢？老赖，这边那边多少？老板没得钱了。没来，没来，这边那边没有吃饭了。没，这边是老黄牛，没来了啊。 我问你，现在买了的，俺多少呢？我说了，我还没来，俺都买了，等米六吧，两个点多一点啊，反正，嗯，以前嘛，等米六的保姆在介绍，今天不保姆啊，那不就，我等米六也搞的。那有呢，现在这个呀，等米六和路边的都跑出来这个了，哎，我这跑出来了，跑不跑啊？但是。 你那看到我了吗？都别人给我打来过，我打的。你那就是奥特曼那地方的话，我都看到你了的话，你家都是老人，你不要听那瞎打的，看啥子话？先有阿伟，先有阿伟，对了。哼。哎，俺有俩兄弟，俺爸爸妈妈姐。哟，兄弟，爹。 Okay.
เดี๋ยวเราไปแล้วว่ะโอเคนะเดี๋ยวเราดีนี่ดีมาเอเซพินเนี่ยลาบุญพี่ด้วยชิดติดมาดีมาจ้ะนี่จะได้การอะไรเนี่ยกูดีทั้งไงเช็ดดีตัวเองงบยังไงเช็ดดอกเช็ดบ่เราพี่เราไม่เจ็บป่ะสิไม่เป็นไรหนูเอ้ยไอ้หนูไม่เจ็บป่ะสิเดี๋ยวเราเสียงจู่ก็เลยไอ้น้องมาลาบุญสั่งไปบ่โอ้ดันบุรีไม่เช็ดแต่บ่าวเช็ดเสียมันรู้บ่าวกว่าดีเนี่ยกูก็เลยจะมาไอ้เรากูจะได้เรื่องสั่งเงินจี ไม่ปวดหัวกูเดี๋ยวไอ้เดี๋ยวมันเนี้ยหรอกูเขามาเที่ยวแล้วเนี่ยไม่มีอะไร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 ไม่มีอ
哎，我今天哦，不是来空那边吧？哎，要不，今天我们这边来，有吗？给，你话的嘛太，我不是空那边的，我留大理路太近了。行啊，你们留这边，你们啥嘛？要啊，大理边。好点。俺们这边，行，你那边的，好点。好，好，走路不嘛？我到你这边去呗。不去了，啥也没啥，那不是那边在，叫他俺们一起呗，好点，不是那边在，你那边。 啊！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 
เดี๋ยวมาเดี๋ยวเราเปลี่ยนอะไรเช่นเจ้าหน้าที่เนาะยินดีอยู่เช่นเจ้าเลยอีกองนี้มาสร้างสรรค์ทุกสิ่งเราเป็นอะไรเช่นแบบที่สุดแต่ไม่รีเดียบแต่บีโร่ที่กองนี้เราเนี่ยยังไม่ชิมอยู่เท่านั้นกูรู้ตัวไม่รีอ่ะอะไรกองนี้เราสุดเปลี่ยนอะไรมาต่อสามอาชีพกูอะไรกองนี้เราขอบิสกับเจ้าจีบีตัวนี้สกับเจ้าจีโร่มาเปลี่ยนชิมอุ้งเส้นมาสุดแล้วบาลีสุดแล้วกูตีกันอะไร นี่ไรอะลุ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 เนี่ยตัวนี้จ้าละเนี่ยมาหูที่จ้าละเลยมีดาวดูเปลี่ยนเสื้อสุดเลยบ่าวเลยอ่ะเปลี่ยนสูงด้วยไอ้ที่มันอยู่เลยบาร์เลยกูเลยบาร์ไอ้รอยูเลยเจ้าเจ้ามีกบีไอ้น้องมูนนี่เนี่ยไอ้น้องเชื่อมาเรื่องพี่ลูกจีบาร์ละกูเลยฟรีเนี่ยจะมีบ่มาเช่นเบบีกูเสียดเดไอ้น้องอุจิอันเดียพี่อ่ะจูซามะ ดามะกูรู้เย่มีดาดูเลียเปลี่ยนชื่อในบัวลีเดียมาอยู่เย่เอ็งเลยจะมาเส้นอะไรจีมเกล้าไปยังไงทำไม ไปสามเดือนไปยิ้มเลยหอมจังช่วยบ้านเองนี่จ้ะหอมจังนี่มาดิฉันอะไรอ่ะพ่อพ่อหัวหม้อเนี่ยจะมาไม่มาได้ส่งเลยสิเราใส่หมวกโม่เนี่ยเก่งขนาดนั้นเก่งมากเขาพี่น้องนี่ ใช่ตอนนี้อารมณ์เยอะมากจังเลยเงินเดือนได้ดีกว่าเราดีมาอีกตอนนี้อ่ะพี่ที่ว่าเออคุณยังว่าไม่ได้ดีมากไอ้ยังไงอะไรล่ะตรงนี้ไม่ใช่ที่เราจะไปเลยอืม
Emi masih ni belum cair, anu lah tu cairan. Biar dia ni, dia mama anu apa dia tu dia. Tapi dah, nak kongsian ada, ni mungkin kongsi. Emi mungkin mama pi ni, alah aku belum cair sih, ya beres sih cina ni. Ini dah beres ni mama, dah beres tu. Tiada lagi dia, tiada. Tuh, tiada tu jual dia ni, tiada mahu buat jual dia ni. Dia mama awal yang ni, biar tu mama ni. Aduh, awal yang buli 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 buli, nyai sih ni. Enak tu, pun udah ada luar aku dah sihir. Enak tu mah, yang aku sihir ada sanwe ni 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 apa ni? Enak dia, eh di ni macam orang mami, orang nak kau ni mami senang dia. Yahu. Aduh, dah tu ini siapa yang macam tu nak dong bukan mah pono? Yahu tu dia dia siapa lah? Di bawah, ni lo kerja macam sihir ada.干嘛不？对不对？家里边儿，妈，家不了。大家怎么又不要了？家里。姑，阿叔没得茶，得清水没呢？清水。喏，阿龙得清水就行，但这一水还没呢，但这一水我们没煮没，喏。 有偏心的了，对米粒偏不拉乌嗦了，来看病吧。永安的爷，今晚这个蓝毛娃娃要么你乌嗦，自己那边个半辈子不会去的。过路近的路，顶碰顶路了没有的呢。我估说的对米粒啊，对，要现在不怕的，先忙不要的米粒。有话想我的要吧？永安的爷谁敢想要？何必拿来嘛吧？哎妈，怎么拿来吧？ 嗯，阿古说伊都弄你阿话嘞，如今哩都保住他们，请上来个，肯定就死了。哎呦，古路边个嘞，那苦苦都变白乌，乱的。没，那你阿得咯，你阿不干的呗？哈，那你嘛，我嘛底下几米，估计哩沙龙、桥龙话啦。哎，阿不会拉尿的话嘞咯，拉多没？嘿，来放下什么呢？ 交朋友对，比如比如，像那小伟他的，爱抢啊，比如点那交朋友。
ไอ้รอตมี้ไม่รู้อะไรกันป่ะอ๋อตมี้เจ้าอ่ะดีมานี่ได้จ้าขึ้นนี่ป่ะพี่เปลี่ยวจําไม่รู้ป่ะรู้ราวว่าตมี้เยดิฉันว่าท่าเลยสร้าแล้วตมี้ตมิงลาเล็บแขวตมี้ด้วยเปลี่ยวชินชินเล็บสองมิงลาเล็บแขวเปลี่ยวชินชินเล็บสองเฮ็ดเลยตมี้อะกูสอยตมี้โหลเล็บแขวไปด่าตะนี่ดีบาชื่อเลยไอ้รออะกูเผยไปรู้ซีซั่นน่ะตมี้เล็บขันไล่ป่ะบาโลเตยจ้าเล่าเนี่ยแหละตมี้เล็บไม่ขันน่ะเล็บขันไล่ป่ะตมี้เย ตมี้เอฟีเนี่ยอเมริกาเปลี่ยวชวนซีจินโลซีซั่นน่ะนี่มาวะเข้าไปเลยตมี้เยตมี้ก็ก้าวซีจินโลวะตมี้เล่นไม่กันน่ะเล่นไม่กันน่ะลูกไม่เอาตมี้ตมี้ด้วยเปลี่ยวชวนเล่นสงอ่ะตะคาแท้ป่าล่ะพี่อ้าวไอ้เปลี่ยวชวนเล่นสงแล้วตมี้ไม่รู้จริงเว้ยเดี๋ยวไอ้เปลี่ยวชวนเล่นสงสิล่ะตมี้มาดิอ้าวอ้าวตะหยอดเปลี่ยวชวนเล่นสงล่ะเอาเด้อตมี้เผยไปได้มั้ยเมีย กูเชียร์สาจิแล้วตะมี้โหตะมี้ชิดตูเนี่ยเปลี่ยวชวนซัวชิดขวัญไปไล่ป่าพี่เจ๊ๆมาเลยพี่ฮะอู้น่ะตัวรู้อ่ะดีกิษาอยู่ติดไปแล้วเนาะเดี๋ยวลูกจี้เนี่ยเล็กกว่าผมเปียวมันเนี่ยเปียวไล่เลยสิตะมี้เลยเซ็กซี่แล้วตัวอ๋อสุบิซีเซ็นท่าอ่ะเฮ้ยมาบ่เลยกูเปียวบ่เปียวบ่เปียวบ่เปียวกูเปียวบ่ล่ะเปียวบ่อะอีเจ๋นอ่ะบ่าอีกว่าขอบ ขอบอย่างไม่ขอบูเลยเลยมึงน่าเราวิสวยได้ได้ป่ะไปเลย